我是卖的。คนนั้นนี่ชื่อเราไม่ได้หรอกตูช้าซ้องตอกตาตะนี่ไม่ปิดเตบูตะนี่ปิดเตบูตูเอาไว้ชะนี่ดิตินไปไล่ตาตูอเนซ้องตะแว่ลงมาเป่งทวาบิแล้วเป่งเนาะพี่รออตาเยอะสะลงมาจีทวาดาช้าซ้องเนี่ยงาสีตอกพี่รอไม่บลุคันซาอะเลยเปียอะมะเลงัวคันซาเชยอะรอเลยไอ้น้องอ่ะดิช้าซ้องไม่ตอกคินอะรอเลยตะเกโกถ่าลายิงมูแอนอกๆเนี่ยเนาะจะบัดมาซี้ฉุเลยชื่อเยเปตูเลยชื่อเยอะห่าโหจม่ากะถ่าลาลาเนี่ยโหช้าซ้องตอกไล่เดช้าซ้องตอกพี่ทะมิฮินซาเลยซาบี้เอ๊ะมา5สีเปลี่ยนตอกเด้5สีเป็นนะล้องตอกเลยนะล้องนะล้องสมไม่อยากนะล้องตอกเลยดีแท้ปูเป่งจินพี่ปูก้าวจินโลดีบักกูจะสีฉินเลยสมรู้สิเนี่ยญาณนี่ไอ้ขานี้จ่ายอุมาจีอาเซตอกอ่ะมั้ยนะล้องเนี่ยไม่อยากปูมะเน3ญา3ดาริจั่นเด้ดาริจั่นเด้ด้วยกูมะเน่ทะเมซาบี้3ล้องญาณนี่ทะเมซาบี้3ล้องแกเสร็จเปียวไอ้รออะล่ะตอกพี่รอเนี่ยบลูป่อป้าได้ขันซ่าอ่ะเลยเปียวอะมะเน่ป่อป้าดารออาจารย์แท้กูอะหมายไอ้ป่อป้าดาอ่ะตู้โบเบลล์ด้วยจิบาบอดาฮาวบอดาเวมาดีไอ้น้องไม่สอดเตยูเนาะไอ้น้องไม่สอดขึ้นกระเด้ก็ยินบอดาฮาวสรว่า20จ่อพี่ตู้ยังว่ารอจม้าตู้ก็บอกเลยนี่ยังว่าเลยนี่เป่งมาผิดมั้ยสรว่าจม้าสกาวน้าถองพี่ตะนิดไม่ผิดเตยูเนาะตู้ตอกไล่ดาถ้าเราไม่ตัดสาวมามวนเตยูเนาะอุบาจะไม่ตัดเตยูเนาะชาซาว่าเลยงาสิเวถ้าเราไม่ตู้อ่ะกัสซีเน่ลุมะเน่ณะลงญะเน่ณะลงมาตอกดาตู้ขันนากูอย่าไอ้เนี่ยตอกลุไม่อยากกูจี้ไล่ตู้ซี้ฉูရှိတယ်တွဲတိုးရှိတယ်ဘာကြောင့်လဲซี้ฉูတွဲတိုးကဒလောက်ဝတဲ့ခန္ဓာကိုယ်ကရှိကိုရှိနေပြီเนาะအချို့ဆိုအသေးအစီဖုံးကော်ရက်စတောများဟိုဝဒီဆိုတာနဲ့အမျိုးမျိုးလာပြီးသူဆောက်ဝမယ်ဆိုလို့ရှိရင်တော့ရှင်းရှင်းပြောမယ်တကယ်ချင်းအာမနာဘူးသူတေသွားတော့မယ်နည်းနည်းเนาะသူအဲ့လိုဒီဝနေတဲ့ခန္ဓာကိုယ်သူတပြည့်ပြည့်မတည်နိုင်တော့ဘူးလေเนาะနင်းရှာဆုံးမတောက်ခင်လေပြောပြအောင်မယ်เนาะဆေးခမ်းမှာဆေးခမ်းမှာလာတန်းလာတန်းဆေးတောက်ရတယ်哦ตั้วๆနေရတယ်ဒီစိတ်ခန်းကိုတွားရသေးတယ်ဘုရင်သူစီးချေကြောင်းတော့ဒါပေါ့ဒါပေါ့အခုဒီရှာဆုံးတောက်လိုက်တော့လေစိတ်ခန်းလည်းအဝေးကွာသွားပြီဝေးသွားပြီစိတ်လည်းမတော်တော့ဘူးတော်တော့လေးချလိုက်တာငါတော့တော့တကယ်မတိုက်တာကြောင့်ရှာဆုံးနဲ့ငါးစီဆိုတော့တောက်ကိုတောက်ရမယ်ဟုတ်တယ်တောက်ပြီးတဲ့လူတိုင်းသိမယ်ရှာဆုံးနဲ့ငါးစီကတကယ်ကိုကောင်းတဲ့ဓာတ်စာအသက်ကိုဆက်ပေးတဲ့ဓာတ်စာဆိုလည်းလုံးဝမမားဘူးသူဆိုလို့ရှိရင်အခုဆိုစီးချိုတွေးတိုးစိတ်နဲ့ပတ်သက်ပြီးခဏခဏစိတ်ုံစိတ်ခန်းတွားနေရတယ်လောက်ကိုအနည်းဆုံး3ချိန်တွားရတဲ့လူကအခုဆိုရင်ဒီတနေ့ပတ်လုံးမှာရှားဆောင်နဲ့ငါးစီတောက်ပြီးကတဲ့ခရင်လုံးဝစေးုံဆိုတော့ကိုကင်းကွာသွားပြီလို့သူပါးစားတဲ့ကိုယ်တိုင်ပြောတာနော်ကျွန်မတို့အသက်အရွယ်ကြီးနေမှုတော်ဝါဒပြောစရာစကားဘာမှမလိုဘူးတက်လည်း50ကျော်ပါကျော်ပြီလေအေးစစ်စစ်နော်ငါတို့ကတရားပြနဲ့နေသွားမယ်လို့ဆိုတော့တကယ်ကိုစစ်မှန်တဲ့အဖြစ်ပြက်ရှိလို့တကယ်ကိုချပြတာဒါအားလုံးကိုကဲတင်ခြင်းလို့လည်းပြောတဲ့စကားကုသိုလ်စကားတွေဖြစ်တယ်နော်ရှားဆောင်နဲ့ငါးစီဆိုတာလူတိုင်းအသက်ဆက်တင်တဲ့ဒါစာဖြစ်တယ်ဆိုတာလုံးဝယုံကြည်ပေးပါ195ပေါင်ကနေပြီးတော့160ဖြစ်သွားတာเนาะဒါတနည်းအတွင်းเนาะဒါတော့ဓာတ်စာမုံနဲ့ကစီနီယာတွေမတောက်သေးဘူးเนาะစီးချိုတွေးတိုးနဲ့ပတ်သက်ပြီးစေုံစေခံတွားစရာမလိုတော့ဘူးအဲ့တော့ဒီလိုမျိုးခန္ဓာကိုယ်ရှိတဲ့လူကစိတ်ကြမကြပါနဲ့เนาะဝရယ်ဆိုရင်တော့ပုံပြက်ပန်းပြက်ပဲလူရောင်ဝင်ဘူးเนาะလူချားတယ်လဲတိုးလို့မကောင်းဘူးဒီတော့ဒါလို့ဝရယ်ခန္ဓာကိုယ်ကြီးကိုဘလို့ပိန်အောင်နေသလဲဆိုလို့ရှိရင်မေးချင်ရင်သူ့ကိုမေးပါตุ๊ญะกุ9854998ဟုတ်ပြီတက်တွေ့ပြီးမေးလို့ရတယ်ဒီဝတ်တုတ်ပြဲခန္ဓာကိုယ်ကိုဘလို့တောက်တယ်လဲဘလို့ထိမ့်ပြီးတော့ဘလို့ပိန်သွားတယ်လဲဆိုတာလေးကိုမေးပြီးတော့သူ့ရဲ့အသားရေကအဲ့လိုမဟုတ်ဘူးအခုဆိုရင်ကြည်ပြီးတော့လင်းလာတာเนาะဒါတော့ကောလာဂျင်မတောက်သေးဘူးနော်အဲ့ဒါတွေတောက်ပြီးတော့ခန္ဓာကိုယ်ထဲကအတွင်းကလီစာထဲမှာကိန်းအောင်နေတဲ့အစိတ်တောက်တွေကိုပြေလျှော့သွားတဲ့အတွက်အသားရေမကြည်ဘယ်မှာရှိမလဲအဲ့ဒါကြောင့်လာကျင်တာတို့ပိန်ကျင်တာတို့ဆိုလို့ရှိရင်ရှားဆောင်ငါးစီတောက်ပေးပါရှားဆောင်ငါးစီကအတိတ်ဖောင်ဒေးရှင်း96ပါယောဂအတွက်ပပျောက်နိုင်တဲ့လုံးဝဖောင်ဒေးရှင်းဆိုတာကျွန်မခက်ခဲမှမှပြောရဲ